बापा बास्तव अरे तुम एपर्यंत कुआड़े जाइथिल आसीबार विलंब हेले काहे हाँ बापा कहबो जे सर्वप्रथम आम दुई भाई भूमिष्ठ प्रणाम ग्रहण करंतु हरे आदर्श एही चंदन गड़े प्रतिस्थापन अर्चन कर रे बापा कथा कौन की बापा हाँ आमे दुई भाई जाइथिलु आम ई राजा उद्यान पुष्प बाटिका राजा उद्यान पुष्प बाटिका हाँ बापा सेथिरे नाना बिरंगर फूल पुष्प देखी हाँ आम मन लाखी जाइथिला सतरे आदर्श हाँ बापा सेथिपई आसीबारे विलंब हो जाइछि बापा हरे आदर्श हो आदर्श बापा मु तुमको कथाटे कहबी मो कथा कौन रखिबू आपण मते कथाटे कहिबे हाँ कुहंतु बापा आदर्श बापा एही चंदन गड़े तोते युवराज पदरे अभिषेक्त करी किछि दिन मु आनंद रे विश्राम करबाकू चाहे हेले बापा मु कोन के भी आपणक कथा को अबाध्य करिछि आदर्श बापा आदर्श मु मां को किछि कहिबाकू चाहे अरे कुह मां आदर्श आज काहे कि आपणकर ये मुखमंडल एमिति झाउली पड़िछि ना रे आदर्श मो मुखमंडल जे काहे कि झाइली पड़िबो मां मु कोन जानि परिबिनी आदर्श मु पर आपण को छोट बेला ठारू देखि आसीछि मां आदर्श हो मो स्नेह महिमा मो प्रीति महिमा तुम पड़त कानी रे मागनीति मो सुख रे तुम पड़त कानी रे मागनीति मो सुख रे तब आशीर्वाद थाऊ मो सिरे तब आशीर्वाद थाऊ मो सिरे हसुची बिगाऊ दिबी संसार हे माता हसुची बिगाऊ दिबी संसार हो मो स्नेह महिमा मो प्रीति महिमा तुम पड़त कानी रे मागनीति मो सुख तुम पड़त कानी रे मागनीति मो सुख तब आशीर्वाद थाऊ मो सिरे तब आशीर्वाद थाऊ मो सिरे हसुची बिगाऊ दिबी संसार हे पिता हसुची बिगाऊ दिबी संसार माता आदर्श ए जीवन जाऊ तम सेवारे दुपदी पूजिबी तो पयारे ए जीवन जाऊ तम सेवारे दुपदी पूजिबी तो पयारे ममता मही गमा मोहरी अपार करुणा मातो हरि ममता मही गमा मोहरी अपार करुणा मातो हरि तब आशीर्वाद थाऊ मो
ଆପଣ ଦୁହିଁଙ୍କ ଆଶୀର୍ବାଦ ସଦା ସର୍ବଦା ମୋ ମସ୍ତକ ଉପରେ ରହିଥାଉ ବାପା। ହରେ ଆଦର୍ଶ, ଆମ ଆଶୀର୍ବାଦ ସଦା ସର୍ବଦା ତୋ ମସ୍ତକରେ ଅଛି। ବାପା ଆଦର୍ଶ, ଆପଣଙ୍କୁ ମଧ୍ୟ ମୁଁ କଥାଟି କହିବି ବୋଲି ଭାବୁଛି। ମତେ ପୁଣି କଥାଟେ କହିବୁ? ହଁ ବାପା। ଆରେ କୁହ। କଥା କ'ଣ କି ବାପା, ମୁଁ ଏ ରାଜପ୍ରସାଦରେ ରହି ରହି ମତେ ଆଉ ଜମାରୁ ବି ଭଲ ଲାଗୁନି। ସତରେ ଆଦର୍ଶ? ହଁ ବାପା। କାହିଁକି? କାହିଁକି କେଜାଣି ଇଚ୍ଛା ହେଉଛି କିଛି ଦିନ ପାଇଁ କାନନ ଭ୍ରମଣ પર ଚାଲିଯିବା ପାଇଁ ବାପା। କାନନ ଭ୍ରମଣ ଚାଲିଯିବା ପାଇଁ? ନାଇଁ ରେ ଆଦର୍ଶ, ନାଇଁ, ମୁଁ ତୋତେ ଛାଡ଼ି ପାରିବିନି। ହେଲେ କାହିଁକି ବାପା? କାହିଁକି ଜାଣିଛୁ? ତୁ ମୋ ଆଖିର ପିତୁଳା, ତୁ ମୋ ଛାତିର କଳିଜା। ତୋତେ ଘଡ଼ିଏ ନ ଦେଖିଲେ ମୁଁ କ'ଣ ବଞ୍ଚି ପାରିବି କି ଆଦର୍ଶ? ବାପା ନାଇଁ ରେ ଆଦର୍ଶ, ନାଇଁ। ସ୍ୱାମୀ କାହିଁକି ଆଦର୍ଶକୁ ମନା କରିଛନ୍ତି? ଆଦର୍ଶ କ'ଣ ଛୋଟ ପିଲା ହୋଇକି ଅଛି? ସେ ପରା ବଡ଼ ହୋଇଗଲାଣି। ତାକୁ କାହିଁକି ଆପଣ ବାରମ୍ବାର ମନା କରୁଛନ୍ତି? ସେ ଯେତେବେଳେ ବଣ ଜଙ୍ଗଲ ବୁଲିବା ପାଇଁ ଇଚ୍ଛା କରୁଛି ତାକୁ ପରା ଆପଣ ଆଜ୍ଞା ଦେଇଦିଅନ୍ତୁ ସ୍ୱାମୀ। ନାଇଁ ମହାରାଣୀ, ନାଇଁ, ତୁମେ କହିବନି କାହିଁକି? ତୁମେ ହେଉଛ ଆଦର୍ଶର ସାବତ ମା। ନାଇଁ ରେ ଆଦର୍ଶ, ନାଇଁ। ଏ ବାବା, ବାପା ଜଙ୍ଗଲରେ କେତେ ହିଂସ୍ର ଜନ୍ତୁ ଅଛନ୍ତି ଜାଣିଛୁ? ହେଲେ ବାପା ବ୍ୟାଘ୍ର, ଭାଲୁ, ଗଣ୍ଡା, ଗୟଳ, ଶୃଗାଳ, ତାଙ୍କ ସମକକ୍ଷ ହେଇପାରିବୁ କି ଧନ? ବାପା ମୁଁ କ'ଣ ସେଇ କୁନି ଆଦର୍ଶ ରଞ୍ଜନ ହେଇକି ଅଛି? ମୁଁ ପରା ବଡ଼ ହେଇଗଲିଣି। ନାଇଁ ରେ ଆଦର୍ଶ, ନାଇଁ। ଯାଅ ନା ବାପ ଧନ ପିତାର କଥା ମାନ, ଭାବିଲେ କାନ୍ଦେ ଉଦର, ତୁମେ ମୋ ଦୁଇ ନେତ୍ର, ତୋ ବିନା ଜୀବନ ହେବ ନ ଯାତୁ ନ ଯାକାରଣ, ଜଙ୍ଗଲେ ଦେଖିଲେ ଡରିବି, ବନବାସର କଥା ପୁରାଣେ ଶୁଣିଅଛି, ମାନି ଯାମ ବଚନ, ତୁହି ମୋ ଯାଅ ନା ବାପ ଧନ ପିତାର କଥା ମାନ, ଭାବିଲେ କାନ୍ଦେ ଉଦର। କାହିଁକି ରେ ଆଦର୍ଶ, କାହିଁକି ତୋ ଯେ ଜଙ୍ଗଲ ଯିବାକୁ ମନ ବଳିଲା? ସ୍ୱାମୀ ଆଦର୍ଶ କ'ଣ ଆମକୁ ସବୁଦିନ ପାଇଁ ଛାଡ଼ିକି ଚାଲି ଯାଉଛି? ଦିନେ ଦି ଦିନ ରହି ସେ ବଣ ଜଙ୍ଗଲ ବୁଲିକି ଫେରି ଆସିବ। କାହିଁକି ମନା କରୁଛନ୍ତି ଆପଣ? ହଁ ପିତା, ମା ଯାହା କହୁଛି ଠିକ କହୁଛି। ଯଦି ଭାଇର ଇଚ୍ଛା ଅଛି ସେ ଜଙ୍ଗଲ ବୁଲିବା ପାଇଁ, ଆପଣ ତାକୁ ମନା କରନ୍ତୁନି ପିତା। ତାକୁ ଖୁସିରେ ଖୁସିରେ ବିଦାୟ ଦିଅନ୍ତୁ। ହଉ, ଯଦି ସମସ୍ତଙ୍କର ଇଚ୍ଛା ଅଛି ସେ ଯାଉ, ମୁଁ ବା ତାକୁ କାହିଁକି ମନା କରିବି? ଯଦି ଯିବୁରେ ଆଦର୍ଶ,
ଚଞ୍ଚଳ ହେଇ ଫେରି ଆସିବୁ। ନିଶ୍ଚୟ ବାପା। ନିଶ୍ଚୟ ଆସିବୁ ନା? ହଁ ବାପା, ଆପଣ ଚିନ୍ତା କରିବାର କିଛି ଆବଶ୍ୟକତା ନାହିଁ। ହେଲେ ମୋତେ ଖୋଜିବାକୁ ନ ପଡ଼େ। ନା ବାପା, ମୁଁ ସମୟ ଅନୁଯାୟୀ ମୁଁ ନିଶ୍ଚୟ ଫେରି ଆସିବି ମୋ ଘରକୁ। ଠିକ ଅଛି, ତାହେଲେ ତୁ ଯା।